ଲେଖିବା ଶିଖିବା। ଅ ଆ ହର୍ଷଇ ଦୀର୍ଘଇ ହର୍ଷଉ ଦୀର୍ଘଉ ଅଇ ଓ ଔ କ ଖ ଗ ଘ ୱା ଚ ଛ ଜ ଝ ନିଆ ଟ ଠ ଡ ଢ ଣ ତ ଥ ଦ ଧ ନ ପ ଫ ବ ଭ ମ ଜ୍ୟ ର ଳ ୱ ତାଲବେଶ ମୁଧନେଶ ଦନ୍ତେଶ ହ ଖିଆ ୟ ଲ ଅନୁସାର ବିସର୍ଗ ଚନ୍ଦ୍ରବିନ୍ଦୁ। ଧନ୍ୟବାଦ ସାଙ୍ଗମାନେ।